ମୋର୍ ଭାଇ, କଥାଟେ କହେବି ନି ହସ୍ବ। ହଁ ମୋର୍ ଭାଇ, କଥାଟେ କହେବି ନି ହସ୍ବ। ଜିନ୍ଦଗିରେ ଯଦି ଖୁସ୍ ରହବାର୍ ଅଛେ ନା, ତ ସୁନ୍ଦରୀ ଚେହେରା ଦେଖି ନି ଫସ୍ବ। 5 ମନ 25 ପରକୁତି। 5 ମନ 25 ପରକୁତି। ଯେତ୍କି ସୁନ୍ଦରୀ ସେତ୍କି ଅସତୀ।